ປະເທດທີ່ມີຊາຍແດນຕິດກັບປະເທດໄທ ຕ້ອງມີສະຕິລະວັງໂຕໃຫ້ດີ ເພາະໄທມີພຶດຕິກຳຈ້ອງທຳລາຍປະເທດເພື່ອນບ້ານ. ມະນຸດຖ້ຳ. ສະບາຍດີ ສະຫວັດດີຄັບ ທັກທາຍທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ. ຕອນນີ້ກໍປະມານທ່ຽງ 10 ນາທີ. ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງຄັບ. ລ່າສຸດຄັບພີ່ນ້ອງ ມະນຸດຖ້ຳກໍຫຼາຍໆຕົວ ແລະຕອນນີ້ກໍເຂົ້າມາໃນເພຈຫຼາຍຂຶ້ນເລື້ອຍໆ ໂດຍສະເພາະເພຈວິຖີຄົນສອງຝັ່ງໂຂງ ວິຖີຄົນສອງຝັ່ງໂຂງຄັບພີ່ນ້ອງ. ລ່າສຸດນະຄັບ ຫຼາຍຕົວນີ້ເຂົ້າມາຄອມເມັນ ເປັນເລື່ອງເປັນລາວເດ້ ເປັນວັກເປັນຕອນ. ດຽວຊິຂຶ້ນຄອມເມັນ ແລ້ວກໍໜ້າຕາ ໜ້າຕານີ້ກໍອາດຈະໄປທາງລູກເຄິ່ງຫວຽດນາມພຸ້ນລະ ໜ້າຕາ ອັນນີ້ຄັ້ງຄອມມິວນິດຫຼາຍເດ້. ຢ່າງເນີ້ຍ ຄອມເມັນທີໜຶ່ງ ໜ້າຕາເພິ່ນ ປະເທດທີ່ຕິດຊາຍແດນ ປະເທດທີ່ຕິດຊາຍແດນກັບປະເທດໄທ ປະເທດທີ່ມີຊາຍແດນຕິດກັບປະເທດໄທ ໃຫ້ມີສະຕິລະວັງໂຕໄວ້ໃຫ້ດີ ພຶດຕິກຳອາຄາດ ແລະ ຈ້ອງທຳລາຍປະເທດເພື່ອນບ້ານ. ທຳລາຍປະເທດເພື່ອນບ້ານ ຍັງຝັງລຶກຢູ່ໃນຄວາມຄິດ ແລະ ຈິດວິນຍານຂອງຊົນຊັ້ນປົກຄອງ ແລະ ໄພ່ຟ້າລາຊະດອນໄທຢູ່. ໃຫ້ພາກັນມີສະຕິສູງ, ພະມ້າ, ລາວ, ກຳປູເຈຍ, ຫວຽດນາມ, ສິງກະໂປ, ມາເລເຊຍ, ໃຫ້ປະເທດ ແລະ ປະຊາຊົນບັນດາປະເທດເຫຼົ່ານີ້ ຢ່າເບິ່ງໄທ ຢ່າເບິ່ງໄທໃນຮອຍຍິ້ມປາກຫວານ, ໃຫ້ເບິ່ງການກະທຳ ແລະ ຈ້ອງທຳລາຍປະເທດເພື່ອນບ້ານໃຫ້ດີ, ອັນຕະລາຍຫຼາຍ. ນີ້ຄືຄອມເມັນ ເພິ່ນກໍຝາກເຕືອນ ເຕືອນປະເທດອື່ນໆ ມາເລ, ສິງກະໂປ, ຟີລິບປິນ, ໂອ້ຍ ມາເລ, ສິງກະໂປ, ພະມ້າ, ຂະເໝນ, ລາວ ສີ່ຫ້າປະເທດນີ້ຕ້ອງລະວັງ ທີ່ມີຊາຍແດນຕິດກັບປະເທດໄທ. ປະເທດໄທນີ້ມີພຶດຕິກຳຈ້ອງທຳລາຍປະເທດເພື່ອນບ້ານ, ປາກຫວານກົ້ນປ້ຽວ ເພິ່ນວ່າ. ອັນນີ້ຄືຄວາມຄິດໜຶ່ງ. ກໍບໍ່ເຂົ້າໃຈຄືກັນນະວ່າກຸ່ມຄົນເຫຼົ່ານີ້ຕ້ອງການອີ່ຫຍັງຈາກປະເທດໄທ? ຢາກໄດ້ອີ່ຫຍັງຈາກປະເທດໄທ? ຫຼືວ່າອິດສາປະເທດໄທ? ເຫັນເຂົາຈະເລີນກວ່າ, ເຂົາພັດທະນາກວ່າ, ແລ້ວບໍ່ມີປັນຍາທີ່ຈະຕາມທັນເຂົາ, ກໍເລີຍໄດ້ແຕ່ເຫົ່າຫອນໄປວັນໆ ຫຼືຈັ່ງໃດ? ຄັນວ່າມີຄວາມຮູ້ ມີຄວາມສາມາດ ກໍອອກມານັ່ງວິພາກວິຈານ ເຮັດເປັນຄລິບວິດີໂອອອກມາ ເພື່ອພີ່ນ້ອງຄົນໄທເຂົາເຂົ້າໄປຟັງ ບັກນີ້ມັນເວົ້າມີເຫດຜົນ ຫຼືມີບາງສິ່ງບາງຢ່າງທີ່ຝ່າຍຄວາມໝັ້ນຄົງຂອງໄທນີ້ ມີພຶດຕິກຳທີ່ຈະຈ້ອງທຳລາຍປະເທດເພື່ອນບ້ານ ແລ້ວຄົນໄທບໍ່ຮູ້ ລອງມາເປີດໂປງໃຫ້ຄົນໄທເບິ່ງດູ. ບາງເທື່ອຄົນໄທເຂົາອາດຊິບໍ່ຮູ້ ມັນເປັນຄວາມລັບຂອງທາງການໄທບໍ ຫຼືວ່າຈັ່ງໃດ? ຂ້ອຍກໍບໍ່ຮູ້ຈະປຽບທຽບນະພີ່ນ້ອງ. ນີ້ເຂົາເອີ້ນວ່າອອກມາປຸກປັ່ນໃຫ້ຄົນລຸ້ນໃໝ່ໃນປະເທດລາວນີ້ ມີສະຕິລະວັງໂຕ. ເບິ່ງປະເທດໄທວ່າບໍ່ດີ ທັດສະນະຄະຕິບໍ່ດີ. ແຕ່ວ່າຄົນລຸ້ນໃໝ່ໃນປະເທດລາວ ກູເຫັນເຂົາໄປຄອມເມັນຕອບດ່າບັກອັນນີ້ ບໍ່ແມ່ນນ້ອຍໆເດ້. ເບິ່ງກັບໂປຣໄຟກໍເປັນຄົນມີເງິນໃນລາວເດ້ ເປັນຄົນມີເງິນ ເປັນຄົນມີໜ້າມີຕາ ມີຕຳແໜ່ງຫັ້ນແຫຼະ ເອົາງ່າຍໆນະ. ມາເບິ່ງຄອມເມັນທີສອງ ຄອມເມັນໂຕນີ້ເຂົາຮຽກວ່າຕາຂາວ ກຸ່ມລາວຕາຂາວ ພວກມະນຸດຖ້ຳ. ຖ້າລາວທີ່ເຂົາມີຈິດໃຈທີ່ຮັບຄວາມເປັນຈິງໄດ້ ເຂົາຈະໄມ່ຄອມເມັນແບບນີ້ ເຂົາຈະໄມ່ຂີ້ຂລາດແບບນີ້ນະຄັບ. ເພິ່ນມາຄອມເມັນເນາະ ຄອມເມັນນີ້ເພິ່ນບອກວ່າ ພວກກຸ່ມຄົນລາວຫົວໃຈໄທ ຂີ້ຂ້າໄທ ຈົ່ງພ້ອມກັນຢືນຂຶ້ນ ມືນຕາເບິ່ງແລ້ວສົມທຽບ ຫຼືວ່າປຽບທຽບ ແປເປັນພາສາໄທ ປຽບທຽບສະໄໝພວກໂຈນສະຫຍາມເຂົ້າມາປຸ້ນຊັບສິນມີຄ່າຂອງລາວ ແລະ ຈູດເຜົາວຽງຈັນ. ອັນນີ້ນີ້ກໍເປັນອີກໜຶ່ງຄອມເມັນ ມະນຸດຖ້ຳ 100% ຖ້າຄົນລຸ້ນໃໝ່ໃນປະເທດລາວ ເຂົາຊິບໍ່ຄ່ອຍສົນໃຈ. ຄົນລຸ້ນໃໝ່ໃນລາວ ສັງເກດບໍ່ພີ່ນ້ອງ? ເຂົາຢູ່ກັບປັດຈຸບັນ. ເວລາເຂົາຫຼິ້ນ ເຂົາຈະຂຶ້ນໂປຣໄຟລ໌ ເຂົາຈະໂພສທຸກວັນ ມີໜ້າຕາ ມີອະໄລ ເຂົາຈະມີຄົບ. ຄືເຂົາຫຼິ້ນເພື່ອຊີວິດ ແລະ ອະນາຄົດຂອງເຂົາອະ. ເຂົາຢູ່ກັບຄວາມເປັນຈິງ. ແຕ່ວ່າພວກມະນຸດຖ້ຳນີ້ຄືຊອບປິດ ໄມ່ຂຶ້ນຮູບ ຫາທັງໂປຣໄຟລ໌ກໍໄມ່ມີຮູບຫຼອກ ແຕ່ກໍໄປສ້າງອະໄລຂຶ້ນມາເພື່ອທຳຕົວເໝືອນເຫັບໝານະ ພະຍາຍາມທີ່ຈະເລຍຕີນໄທ ຫຼື ຕີນສະຫຍາມອະ ກໍພະຍາຍາມ ແຕ່ທຳອະໄລເຂົາໄມ່ໄດ້ຫຼອກ ແຕ່ທຳໃຫ້ເຂົາຫງຸດຫງິດ ເຂົາຄັນສົ້ນຕີນອະ ເວລາທີ່ເຂົາເຕະປາກປຸບນີ້ກໍເຫົ່າແງກໆໆໆ ວິ່ງເຂົ້າໄປໃນຖ້ຳເລີຍພວກນີ້ ຄືຢ້ານນະຄັບ ແຕ່ວ່າກໍອອກມາ. ຖ້າປຽບທຽບງ່າຍໆ ພາສາຫຍາບໆ ກໍຄືໝາຈົນຕຣອກ ຖ້າສູ້ຈິງໆ ມັນກໍໄມ່ສູ້. ຖ້າເຫົ່າມັນເຫົ່າ ເຫົ່າໄມ່ໄດ້ອະໄລມັນກໍເຫົ່າ ເພາະເກີດມາເພື່ອທີ່ຈະເຫົ່ານະຄັບ. ນີ້ອີກຕົວໜຶ່ງ. ນີ້ແຫຼະຄັບພີ່ນ້ອງຄັບ ໃນ ສປປ ລາວ ຢ່າງທີ່ຂ້ອຍເວົ້າໃຫ້ຟັງເນາະ ຜົມພູດໃຫ້ພີ່ນ້ອງ FC ໄທໄດ້ຟັງວ່າ ໃນລາວມັນມີຢູ່ສອງກຸ່ມ ກຸ່ມຊົນຊັ້ນປົກຄອງນີ້ແນ່ນອນກໍມີຄວາມລະຫວາດລະແວງໄທໃນອະດີດນະຄັບ ແລ້ວກໍໄມ່ມີຄວາມເຊື່ອໃຈໄທ ໄວ້ໃຈໄທ ແຕ່ກໍມີການປູກຝັງຢູ່ເລື້ອຍໆນະຄັບ. ຮ້ອຍທັງຮ້ອຍນະຄັບ ຄົນທີ່ເປັນຂ້າລາຊະການໃນລາວ ສ່ວນມາກຝັງລາກລຶກຕະຫຼອດເວລາ. ສ່ວນປະຊາຊົນຄົນຍາກຈົນໃນ ສປປ ລາວນີ້ ກໍໄມ່ໄດ້ມີຄວາມຄິດແບບນີ້. ເຂົາມອງວ່າມັນເປັນເລື່ອງອະດີດ. ເຮົາຈະຍົກອະດີດສະໄໝເຈົ້າອະນຸວົງນັ້ນໆນີ້ໆ ຖືກຈັບຂັງໃສ່ກົງແລ້ວມາປະຈານໃນທ້ອງສະໜາມຫຼວງ ຖືກຊາວສະຫຍາມຖົຍນ້ຳລາຍໃສ່ໃດໆກໍແລ້ວແຕ່. ອັນນີ້ກໍຍັງມີເພຈກອງທັບລາວຍັງມີການໂພສຢູ່ນະ ທຸກວັນນີ້ໂພສ ແຕ່ກໍໄດ້ກະແສຕະຫຼອດນະ ເຫັນໄໝ? ໄດ້ກະແສຈາກກຸ່ມເນີ້ຍ ເພື່ອທີ່ຈະຕອກຢ້ຳໃຫ້ຄົນໃນປະເທດລາວນີ້ເຫັນວ່າ ພຶດຕິກຳໄທສະຫຍາມເນີ້ຍເປັນແບບເນີ້ຍ. ຄືໄມ່ເຂົ້າໃຈວ່າທຳໄມໄມ່ລວມກັນແລ້ວພັດທະນາປະເທດໃຫ້ເດີນໄປຂ້າງໜ້າ. ຖ້າຕາບໃດທີ່ຍັງລ້າຫຼັງ ໄມ່ຈະເລີນ ໄມ່ພັດທະນາຕາມປະເທດໄທໄມ່ທັນ ແລ້ວຈະເອົາສ່ວນໄຫນໄປທຳໃນສິ່ງທີ່ເຮົາຕ້ອງການນະຄັບ ແລ້ວກັບມາເອົາຊະນະໄທຫຼືສະຫຍາມໄດ້? ຜົມວ່າລົບລ້າງຄວາມຄິດນີ້ອອກໄປຈາກຫົວສະໝອງດີກວ່ານະຄັບ ຢູ່ກັບປັດຈຸບັນດີກວ່າ. ເບິ່ງລູກຫຼານເຮັດງານຢູ່ໃນເມືອງໄທເນີ້ຍ ເຂົາເຈົ້າມີຄວາມສຸກ ເຂົາເຈົ້າໄດ້ເງິນໄດ້ຄຳ ເອົາເບິ່ງໃນແບບນີ້ບໍ່ດີກວ່າບໍ່ນະຄັບ? ຫຼືທຸກທ່ານມີຄວາມຄິດເຫັນຍັງໄງກໍຝາກຄອມເມັນທັກທາຍກັນເຂົ້າມາດ້ວຍນະຄັບ. ສະບາຍດີ ສະຫວັດດີຄັບ.